ሰላመትነ ከበቶ ትረይ መቅረብ እንደ ገበኩም ዲብ ታብዖት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት ምን እሊ እንደ እትሌኮ ናይ ዮም ምሴት አክባር ትግረይት እግል ቀድምኩም ቱ። አክባር ለቀድም እግልኩም ዐብዱ ዑስማን አነ። ከሰልፍ ለዐበይ ርእስ ለአክባር። እት አቅሊም ምግብ ሓለት አዝርአት ሰኒ ክመ ለኢሸረሐ። ዲብ አቁርደት ወሻምቤቆ ዝላም መደረት ክምሰል አጅሬት ተአከደ። ዲብ ጋሽ በርካ መሓዛት ለሀለያ መደይን ወደገጊት እግል ልሰለመ መትፋቀድ ቀደመ። ግብለ ሱዳን ነዐር ፍንጌ ስሉሓም ወዴሽ ሕኩመት ቀንጸ። ዐደድ ሕማም ኮሮና ዲብ ወስክ ገይስ ሀላ። አቅሊም ጋሽ በርካ ሓለት አዝርአት ዲብ ደረጀት ሰኔት ክምሰል ህሌት መስኡል ፈሬዕ ዐማር ብቅል አሰይድ እስራት ሀይሌ፣ ዲብ ዮም 11 ወሬሕ 8 እግል ኤሬና ተሀበያ ሐብሬ አከደ። ተምም ጽባጡ ምን መንሱር ዑስማን። እተ መደት ሰልፍ ሕድት ዝላም መልሐተይ ወመትአካር ክረም እግል ሐረስቶት እንሹቁል ምነ ዐለ ጋራት ክምቱ ለሸርሐ አሰይድ አስራት፣ ምን ዮም 21 ጁላይ ወሐር ላኪን መትመዳድ ወቅያስ ሰኒ ለበ ክረም ቅዝር ሰበት አንበተት፣ እብ ደረጀት እቅሊም ምነ እግል ልትሐረስ ሕሱብ ለዐላት ዝያድ 25,000 ሄክታር እብ ተማሙ ክም ተሐረሰ ወትዘረአ ሐበረ። አሰይድ አስራት እተ ሸርሑ፣ እትለ ክረም ዮም ዓመት ዝያድ 2000 ኩንታል ሕሩይ ዘርእ ሽንራይ፣ ዕፉን፣ ሽዒር ወብቁልያት እት ሐረስቶት ክም ወዘዐ፣ ሕሩይ ዘርእ ድንሽመ ምን ወሬሕ ማዮ እንደ አንበታ ልትሀየቦም ክም ሀለ አብርሃ። አሰይድ አስራት እት ደንጎባ አትሐዘዮት ወርከዮት ሀረሞ እት አበርካት እተይ እበ ከስስ፣ ሐረስቶት ደዋ ዲብ ረሽርሾ ሰዐር ሀረሞ እግል ለአብዱ ሒነት ወጥኖ፣ እብ ገበይ ልምድት ግርሆም እግል ለሀርሞ ወምን መደረት አስርየት እግል ልንገፎ ወለአንግፎ ትፋና። ውዛረት ሐርስ፣ ፈርሀት ወራር ዐንበጣ እግል ትጋብህ እብ ደረጀት ወጠን እበ ትወድዩ ለህሌት ጅህድ፣ እት አቅሊም ምግብ ቅያስ 3500 ምን ሸዐብ አንፋር ቅዋት ድፋዕ ኤረትርያ ክም ደርሰው ወአላት ርሽረሽ አስርየት ክም አሳነው ተቅሪር ለፍሩዕ ወዴሕ። ዲብ ዮም 7 ወዮም 8 እባ ዘልመት ዝላም ዲበ ምዴርየት አቁርደት ወሻምቢቆ መደረት ክምሰል አጅሬ ሸረሐ። እብ አሳስ ለበጽሐተነ ሐብሬ፣ ዲበ ምዴርየት አቁርደት እግል ዝያድ 5 ሰዓት ለዘልመት ዝላም፣ 270 ሚሊ ሜትር ለቅያሰ ሕሊል በርከ ሰበት መላ፣ 14 ሄክታር ሐርስ በናና ወሐምሌ ዲብ ልደውሸሽ፣ 16 ዐወሊ ወ21 መቶር ማይ እንደ ደፈነ፣ 185 ኩንታል ክዙር ለዐለ በሰል ሄኒ ወሒዝ ነሰዩ። እምበል እሊ፣ ዲብ መርከዝ ብቅል ሸትል አቁርደት ዱሩይ ለዐለ 75,000 ለገብእ ሸትል ወሒዝ ክምሰል ነሰዩ፣ ወዲብ ብንየት ተሕትየት ሐርስ መደረት ክምሰል አጅራ፣ መስኡል ዐማር እቅትሳድ ናይለ ምዴርየት አሰይድ ዘረብሩክ ዑቅበስላሴ ሐበራ። እት ረአስ እሊመ፣ ዐስሮታት አብያት ሰገን ክምሰል ተሃገገ፣ 21 ረአስ ምን አጣል ወአባገ ወሒዝ ክምሰል ነሰዩ ለረከብና ሐብሬ ተፍህም። እብ ጀህት ብዕዳትማ፣ ዲብ ምዴርያት ሻምቢቆ ለዘልመት ዝላም ትርድት ለሰበበቶ ወሓይዝ፣ ዲብ ሽቢህ መዲነት ሻምቢቆ ወዳሕየት ባሹካ እት 121 ሄክታር ዝሩር ዐለ ሐምሌ ወፍሬታት እብ ተማሙ ዲብ ልደውሸሽ፣ 77 መቶር ማይ ወ84 ዔላ ክምሰል ደፈና ወውሒዝ ክምሰል ነሰዩ፣ ምን እዳረትለ ምዴርየት ለትረከበት ሐብሬ አከደት። እብ ተውሳክ፣ ዲብ ገሌ ክጡጥ መዋሰላት ሻምቢቆ ወማይ ድማ ክምሰሉመ አላት ጣቀት ጸሓይ ባሹካ መደረት ክምሰል አጅሬት፣ መስኡል መክተብ ፈሬዕ ውዛረት ሐርስ ናይለ ምዴርየት ሻብ ዳዊት ገብረዝጊ ሐበራ። ዲብ ዮም 6 ወ7 ወሬሕ 8፣ እት ምዴርየት ዐዲ ቀይሕ ለዘልመ ዝላም ትርድትማ፣ ዲብ እዳረት ደዋይሕ መንደፈራ፣ ደርዓ ወአውሃኔ 77 ንሕስ ዲብ ለሀጎ፣ ዝያደ 100 ረአስ ምን አጣል ወአባገ ወ50 ረአስ ምን አሓ ክምሰል ማያታ ወኪለት ኤሬና ምነ ምዴርየት ሐበረት። እትሊ ሒን ኮና ገረም ዲብ ለትፈናተ ድዋራት ጋሽ በርካ ምስላ ትትርኤ ለህሌት ብቆት ወሓይዝ፣ ዲብ አጥራፍ መሓዛት ለህላየ መደይን ወደገጊት መደጋግ እግል ሊደያ ጠለብ ቀደማ። ወኪል ኤሬና አካል መብረህቱ እግል ተኮምቢያ ክም መሰል እንደ ነሰያ እግላ ለአዳለዩ ከበር ተቃሪሩ ምን አድም ሳሌሕ። ዶኪ ነብያ እብ ህግየ ኩናማ እት ገብእ፣ ተርጀመታ ማይ ዝበ በህለት ቱ። ለእት ደራግ መሓዝ ጋሽ ለህሌት እብ ሐረከት ሸዐባ፣ ሐርሳ፣ ርዕዮሃ ወተጃረተ ለትትአመር ሽብህ መዲነት ተኮምብያ ምን እሊቱ ለትትበገስ። ቀደም እስትዕማር ጥልያን ዲብለ ድዋራት እብላ ናነ ለልትበህል እሙር ወድ ቆምየት ኩናማ ለልትሰሜ መስከብ ክምሰል ዐለት፣ እት መደት እስትዕማር ጥልያን ህዬ ጥዉር መሕረስ መስኖ እቡ ገማል ወሰንዖት እተይ ትምባክ ወስጃር ክምሰልሁመ ተዕዲን ደሀብ ዲብ ልትሸቄ ዲባ ክምሰል አንበተት ላኪን፣ ሐቴ ምነ እሙር ወሸዐብ ምን ክል ድዋራት ኤረትርያ እግል ሽቅል ወዐማር አስካ እግል ልተንክር ወአስክ ደረጀት ሽብህ መዲነት ዲብ ትርሕብ ወትጠወር ለትርኤት ተኮምብያታ። እትሊ ወክድ ጎና ምን ሰማን ቆምያት እተ ክምሰልሁመ፣ አስል የመን ወናይጄርያ ለቦም ስካና ሐድ 6500 መዋጥኒን ዲብ ገብኦ፣ እብ መቅርሕ ወፍቲ ሕድ ለነብሮ ዲባ፣ ዕላመት ምስንዮት ወመቅርሕ ሰኒ ላተ ሽብህ መዲነት ተኮምብያ፣ ሐቴ ምና መሓዝ ጋሽ እንደ ትጸግዐ ዲበን ለልሐልፍ ሽብህ መዳይን ጋሽ ባርካ ሰበት ተ። እምበል ለምነ መሓዝ ለልትረከብ አርዛቅ፣ ዲብ ሒን ከረም እብ ፍንቲት ዛሂረት ተርቅ እግል ትትርኤ ዲበን ምና ለልአፈርሀ ድዋራት ተ። ሐቆ ሕርየት ለትበነ እብ ፍንቱይ እት ወክድ ከረም፣ ምስለ ዲብ መዕዳያ ለህለያ ደገጊት ዲብ መናበረታ ሐል እንደ ገብአ እግላ ለጨምረያ ኩብሪ፣ ምነ ረሀየት ዐባይ ለአምጸአ እሎም ክምሰልቱ ኔብረተ ሸርሖ። ምናተ ምስል ወክድ ወብዝሐ ስካን ክምሰልሁመ አስሐባብ መትሸርሻር ትርበት ምድራ እብ ፍንቱይ ሕሊል ጋሽ ዲብለ መልእ ዲቡ አውካድ ተርቅ ሰበት ሳድፋ፣ ክል ከረም ስካነ ዲብ ፈርሀት ክምሰል ነብሮ፣ እለ ብቆት እለ ህዬ ዲብ ተጠውራ መሐልከ ጋብአት ክምሰል ህሌት ሰብ ገጽ እዳረተ ለሓኩ። ዲብ አቅሊም ጋሽ በርከ፣ ምዲር ዓም ቅስም ብናእ ወተዕሚር ኢንጅነር እድሪስ እብራሂም እግል ኤሪና ዲበ ለሀበዩ ተውዴሕ፣ እሊ እብ ሸዐብ ተኮምብያ ልትቀደም ለሀለ ሸካወ አሰፍ ክቡት ክምሰልቱ ዲብ ወዴሕ፣ ክእነ ለትመስል ፈርሀት ለበን ሽብህ መዳይን ወደገጊት ሰበት ህለያ፣ እብ ደረጀት ወጠን ሕስር ውቁል እንደ ተሀየበየን ሐል ዳይም እግል ልርከባ ክምሰል ለስትህል ሸርሐ። ኢንጅነር እድሪስ ዲብ ደንጎባ፣ ለእንደ ተአከረት ለአንበተት ከረም ዮም ዓመት ድቅብት ክምሰልታ፣ አሻይር ብዞሕ እርኢት ሰበት ህሌት፣ ዲብ ግንራሪብ መሓዛት ለነብር ሸዐብ እብ ዓመት፣ ሰብ ጀራዲን ወሰብ ንዋይ ህዬ እብ ፍንቱይ መትደጋግ እግል ሊደው ትወሳ። 12 ወሬሕ 8 እድንያይት አምዕል ሸባባት መትአንዳቅ ሽባን እግል እድንያይ ወቀይ መሻረከት እበ ትብል ስቅራት እብ መትበረዖት ደም ፈቀደት። ዲብላ መዓወነት ወጠንያይ መሕበር ወጠን ሸባባት ወደረሰ ኤሪትርያ ወወጠንያይ መሕበር ሰብ ምራድ ንኡስ መትበረዕ ደም ዲብ ዮም 11 ወ12 ወሬሕ 8 ለገብአ በርናምጅ፣ ሸባባት አንፋር መሕበር ፍርቀት ኩረት እግር በሐር ቀያሕ ወማይ ተመናይ እተ ክምሰልሁመ ብዕዳም ሰብ ምራድ ንኡስ 81 ዐሸይን ደም በረዐው። እተ መክተብ መርከዚ መሕበር ወጠን ሸባባት ወደረሰ ኤሪትርያ መስኡል ዕላቀት መስንዮት ካርጅ አሰይድ ዳንኤል እያሱ እግል ኤሪና እተ ለሀበየ ሐብሬ፣ ለሀደፍ እባ ለለአቀብል ደም ለኢተአቀብል አርወሐት አንገፎት ክምሰልቱ ሐቆ ለሐበራ፣ እሊ ለመስል መትበጋሰ ሴሲት እብ ርሒቡ እግል አተላለ ክምሰል ወጅብ ተሐሰባ። ምን ዮም 2 እስክ 9 ኢነት ደም ለትበረዐው ሰብ ምራድ ኖስ እብ ጀህቶም፣ ሀደፍ ረዘቆት ሰንዱቅ ወጠንየት ባንክ ደም ኤሪትርያ እግል ልትዓወት ለአንበተው ተበረዓት እብ ለትወቀለት ክምሰል ለአተላልዋ ሐቆ ለአከደው መዋጥኒን እብ ብሕታ ወእብ መጃምዕ ክምሰል ዓዳት እግል ልንስእዎ ትላከው። እት አቅሊም ቅብለት በሐር ቀያሕ ምዲርየት ገልዐሎ ዲብ እዳራት ደዋይሕ ባዳ፣ ቡዬ፣ እንጌላ ዔላ፣ እንጌል ቡርዳሌ ለሀለው አንፋር ቅዋት ድፋዕ ኤሪትርያ፣ ዐወል 17,500 ናቅፋ ሰደይት እስፔዘት እግል ሕጉዛም ዓኢላት ወደው። እምበል እሊማ ዲበ ምዲርየት ግንዳዕ ለሀለው አንፋር ቅዋት ድፋዕ ምን ማህየቶም ለአፋገሮ 7,500 ናቅፋ እት ነፋሲት እግለ ነብራ ሰደይት ለለአትሐዜነ ዓኢላት ካፈላ። እት ብሪጣንያ ለትነብር አሰይዳ ኤልሳ ርእሶም ሄኒ እግል 25 ሕጉዛም ስካን ግንዳዕ 10,000 ናቅፋ ትበረዐት። እተ ክምሰልሁመ ዲብ ስዑድያ መዲነት ጅዳ ለትነብር አሰይዳ ምንየ ሞጎስ ምስል ብእሰ አሰይደ አብ ሐሪሽ ዲብ አምበትከላ እተ ለሀላ አብያተ ኩሩያም ለህለው ናይ አርበዕ ወሬሕ ዲበ አፍዐበት ሄኒ አሰይድ መሐሙድ ዐሊ እብ ደፋእ እግል ክልኤ ዓኢላት ናይ ክል ክልኤ ወሬሕ አሰይድ ዑስማን መሐመድ እድሪስ እግል መአሰሰት ቤቱ ለአጀረወ ምኖም ሕማም ኮሮና ምን ዐድ እስክ በዴ እጃር ሳምሐዮም። ዲበ ውዛረት እርድ ማይ ወድዋር መዲር ዓም ፈሬዕ ድዋር ምናድል ገዲም ሞገስ ወልደዮሐንስ ባይሩ እብ ሕማም መራዐየት ሕክምነት ገብእ እግለ ሐቆ ለጸንሐት ማሌ እተሉት 11 ወሬሕ 8 ዲብ 70 ሰነት ምን ዕምሩ አስተሽሀዳ። ዲብ ወሬሕ 4 ሰነት 1975 ዲበ ቅዋት ተሕሪር ኤሪትርያ ለትነዘመ ምናድል ገዲም ሞገስ ወልደዮሐንስ እት ለትፈናተ ውሕዳት ናይለ ተንዚም ሐቆ ሕርየት ሄኒ ሰልፍ ዲብ ውዛረት ሐርስ ሐቆ ሄኒ እስክ አምዕል እስትሽሃዱ ዲብ ውዛረት እርድ ማይ ወድዋር እብ ለትፈናተ ደረጃት መስኡልየት እግል ሸዐቡ ወወጠኑ እብ መቅደረት ውቅል ወመሰባል ለከድመ ሙናድል ቱ። ሙናድል ገዲም ሞገስ ወልደዮሐንስ በዐል ፈራዕ ወአብ ሐምስ ጅናቱ። ዓደት ቀብሩ ህኒ ዮም አራቡዕ 12 ወሬሕ 8 ሰዓት 4 ዲብ መቅበረት ምሔርበት አስመረ ተመት። ውዛረት ተእርድ ማይ ወድዋር እብ እስትሽሃድ ሙናድል ገዲም ሞገስ ወልደዮሐንስ ለሰመየ ሐዘን ዲብ ሸሬሕ፣ እግል ዓኢላቱ፣ መሻቂቱ ወመልሂት ንዳሉ ኤማን ወሰብር ለሀበኩም ትቤ። ናይ እላ ሰዓት አክባር ትግረይት እትላ ታምም ሀላ።